ཡ་ཇུ། ཏེ་ནེ་ཚང་མ་སྐུ་ཁམས་བཟང་པོ་བཞུགས་ཡོད་པའི་རེ་བ་ཡིན། ཏེ་ནེ་ད་ང་དང་གོ་མ་སྐྱབས་འགྲོ་ཐུགས་བསམ་ཅིག་སལ་ལ་མཛད། ཏེ་ནེ་ད་སངས་རྒྱས་ཆོས་དགེ་འདུན་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་རྣམས་ལ་ཏེ་ནེ་དུས་འདི་ནེ་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་ཏེ་ནེ་གོ་འཕང་མ་ཐོབ་ཚུག་པ། འོ་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ཏེ་ནེ་འོ་ཏེ་ནེ་སྐྱབས་ཡུལ་ཉེ་ཆ་སྐྱབས་བཅོལ་ལ་ཏེ་སོང་པ་སང་ཏེ་ནེ་ཉེ་ཆ་འོ་སྐྱབས་པར་མཛོད་ཅིག་བསམ་སྟེ་འོ་ད་ཏེ་ཟུག་གི་ཐུགས་བསམ་སལ་ཏེ་ནེ་སྐྱབས་འགྲོ། འོ་ད་ཏེ་ཟུག་གི་གོ་མ་མཛད། ཏེ་ནེ་ད་སེམས་བསྐྱེད་ལ་འོ་ཏེ་ནེ་ང་རང་ཏེ་ནེ་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་དི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཅིག་ཐོབ་དགོས་ཤེས་འདུག། ཏེ་ནེ་ཏེ་ཕི་ཡ་ཏེ་ངས་ད་ལན་རྗེ་བཙུན་མི་ལ་རས་པའི་རྣམ་ཐར་ཏེ་ཉན་ན་བསམ་སྟེ་འོ་ད་ཏེ་ཟུག་གི་བྱང་ཆུབ་མཆོག་ཏུ་ཐུགས་བསྐྱེད་ད་མཛད། ཏེ་ནེ་བྱང་ཕྱོགས་མུན་པའི་སྨག་རུམ་ནས། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ཟེར་ཏེ་ཏེ་ནེ་ང་དང་རྗེ་བཙུན་མི་ལ་རས་པ་ཉེ་རང་ཏེ་ནེ་ཆོས་ཀྱི་ཆེད་དུ་དཀའ་སྤྱད་དང་བརྩོན་འགྲུས་དྲག་པོ་སུ་ཞིག་མཛད་དེ་ཏེ་ཙོགས་ཤིག་ཏེ་ནེ་ང་ཞའང་ཆོས་ཅོ་ཟ་ནེ་ཏེ་ནེ་ཏེ་ཟུག་གི་བརྩོན་འགྲུས་དང་དཀའ་སྤྱད་དུ་འོ་ཐུབ་པར་བྱིན་གྱིས་བརླབ་པར་མཛད་དུ་གསོལ་བསམ་ཏེ་ཟུག་གི་ཏེ་ནེ་འོ་གསོལ་བ་བཏབ་པ་མཛད། ཡ་ཇུ། ཏེ་ནེ་ད་ཏེ་མདོར་བསྡུས་ཤིག་ཞུས་ན་ད་དང་མཛད་པ་དགུ་པ་ཏེ་སྒྲུབ་པ་ལ་ཡིད་དམ་བཅས་པའི་མཛད་པ་ཏེ་སོང་སྟེ་ད་དང་བཅུ་པ་ཏེ་ང་དང་འགོ་ཚུགས་ཏེ་ནོག་པ། བཅུ་པ་ད་ཡེངས་མེད་དུ་རི་ལ་བསྒོམ་པའི་མཛད་པ་ཞུས་ཏེ། ཏེ་ནེ་ད་རྗེ་བཙུན་རས་ཆུང་པས་ཞུས་ཀྱག། ཏེ་ནེ་ཐོག་མར་ཉེ་རང་ཏེ་ནེ་ཆོས་ཀྱི་ཆེད་དུ་ཏེ་ནེ་དཀའ་བ་སྤྱད་པ་དང་ཏེ་ནེ་སྒྲུབ་པ་ཉམས་ལེན་གང་དུ་མཛད་པ་ཡིན་ཞུས་ཀྱག། ཏེ་ནེ་རྗེ་བཙུན་མི་ལ་རས་པ་ད་ཁོང་ཏེ་ཚ་ཚ་བཏབ་ས་ཞག་ཞིག་བཞུགས་ཀྱག་པ། ཏེ་ནེ་ཏེ་རྟིང་མ་ཉིན་མོ་ཏེ་ནེ་འོ་ཏེ་སྦྱིན་བདག་ཏེ་སེ་སྒྲུབ་རྒྱགས་ཤིག་ཕུལ་ཏེ་ད་ཡི་ཉེ་རང་སྒྲུབ་རྒྱགས་མཛད། ཏེ་ནེ་ང་ཞའང་ཉེ་རང་ཡང་ཏེ་ནེ་ཐུགས་དམ་མི་ཁོངས་སུ་ཆུད་ད་མཛད་ཟེར་ཏེ་ཏེ་ནེ་ཁོ་གང་ལྟར་ཕེ་སྒྱེའུ་གང་དང་ཏེ་ནེ་ཆུ་ར་ཞིག་ཕུལ་ཁན་ཅིག་འདུག། ཏེ་ནེ་ཁོང་ཏེ་གུན་ཁུར་ཏེ་འོ་ཏེ་གུན་བསྣམས་ཏེ་ཏེ་ནེ་ཁོང་རང་ངོ་ནེ་ཁོང་རང་ཡང་ཏེ་ནེ་ཁང་པའི་རྒྱབ་བ་རི་གི་ཚུགས་པ་ཏེ་རི་ཡ་ཏེ་ནེ་བྲག་ཕུག་རྒྱ་ལ་ཞིག་གི་ཚུགས་ཏེ་ག་ཁོང་སྒོམས་ཏེ་བཞུགས་ཀྱག། ཏེ་ནེ་ད་ཏེ་རྒྱགས་ཆུ་དཀོན་མོ་སོང་པ་སང་ཏེ་ནེ་ཁོང་རང་ཡང་ད་ལུས་ཏེ་མ་སྐྱོ་མོ་སོང་ཁན་ཅིག་འདུག། ཏེ་ནེ་ཏེ་ག་གང་ལྟར་ཏེ་འོ་ད་ད་ཅི་སྦྱིན་བདག་ཏེ་ཚེ་ཕུལ་ཁན་ཏེ་རྒྱགས་བསྟན་ཏེ་ཏེ་ནེ་ཟླ་བ་ཁ་ཅིག་ཏེ་ག་སྒྲུབ་པ་ཉམས་ལེན་མཛད་ཁན་ཅིག། ཏེ་ནེ་ད་ཏེ་རྒྱགས་ཏེ་ཚར་ར་ཅིག་ད་འོ་བསོད་སྙོམས་ཤིག་སློང་བ་ཆ་དགོས་ཤེས་འདུག་དགོངས་ཏེ། ཏེ་ནེ་ད་འབྲོག་པ་འོ་ན་ངས་ཆུ་ར་ཞིག་སློང་ཡིན། ཏེ་ནེ་ཞིང་པ་འོ་ན་ཕེ་ཞིག་ཕེ་ཙོགས་ད་གང་ལྟར་རྒྱགས་ཤིག་སློང་ཡིན་དགོངས་ཏེ། ཏེ་ནེ་ད་འབྲོག་པ་འོ་ན་ཆུ་ར་སློང་བ་སྐྱོད་ཀྱག་གོ་མ། ཏེ་ནེ་འབྲོག་པ་ད་ཏེ་འབྲོག་པ་འོ་ན་ད་སྦྲ་ཟེར་ཏེ་ད་ཁོང་ནི་གུར་ཕུབ་སྟེ་འདུག་ནོག་པ། གུར་ནག་པོ་ཏེ་ཟུག། འོ་ད་ཏེ་ཟུག་ཞིག་ཡོད་ཚུག། ཏེ་མདུན་ལ་སོང་སྟེ་ཏེ་ནེ་འོ་ང་ཆུ་ར་ཞིག་སལ་ལ་མཛད་ཟེར་ཏེ་ད་འབོད་པ་སང་། ཏེ་ནེ་ཏེ་ནང་ནེ་འོ་ཨ་ནེ་ཐོན་ཏེ་སླེབས་ཀྱག། ཨ་ནེ་ཟེར་གུར་ཡིན་ཚུག་པ་ཏེ། ཁོང་ད་མ་མཁྱེན་ཀྱག་ནང་ནེ། ཏེ་འབོད་པ་སང་འོ་ནང་ནེ་ཨ་ནེ་ཐོན་ཏེ་སླེབས་པ་སང་ཨ་ནེ་ཟེར་འོ་ཁོང་རྗེ་བཙུན་མི་ལ་ཡིན་ཁན་ཤེས། ཏེ་ནེ་ཤེས་ཡ་ཅིག་ཏེ་ནེ་ཁོང་ནི་ཁྱི་བཏགས་ཏེ་ཚུག་པ་འབྲོག་ཁྱི། ཏེ་གུན་བུད་དེ་ཐམས་ཅད་ཟེར་བའི་བུད་ཁན་ཅིག། བུད་ད་ཅིག་ཏེ་ནེ་རྗེ་བཙུན་མི་ལ་རས་པ་ཤོར་ཏེ་རྡོ་རྒྱབ་ཡིན་ཅིག་བེར་ཀ་རྒྱབ་ཡིན་ཅིག་གང་ལྟར་འོ་ཀུ་ལེ་ཤོར་ཏེ་སྐྱོད་ཁན་ཅིག་ད། ཏེ་ནེ་ཨ་ནེའང་སྟིང་ནེ་སྟིང་ནེ་ཏེ་ནེ་ཁོ་རང་ནི་གུར་བཏགས་ས་གུར་བཙུགས་སེ་ཏེ་ནེ་ཤིང་ཡོད་ཚུག་པ། ཏེ་བུད་དེ་ཁྱོངས་ཏེ་ཏེ་ནེ་རྒྱབ་ནེ་ཏེ་སྟེང་བ་ཚུགས། ཏེ་ནེ་ཁོང་ད་གཟུགས་པོ་སྐྱོ་མོ་སོང་པ་སང་ཏེ་ཙམ་ཞིག་ཤོར་ཉན་ན་མེད་ཀྱག། ཤོར་མ་ཉན་ན་ཏེ་ནེ་ཏེ་ཏེ་འོ་ཞིག་རྡོ་ཞིག་རྐང་པ་ཕོག་སྟེ་ཏེ་ཆུ་ཞིག་ན་རྒྱལ་ཁན་ཅིག་ད། ཏེ་ནེ་རྒྱལ་ལ་ཅིག་ཏེ་ནེ་ཨ་ནེ་སེ་བེར་བཞིན་བཏང་ཀྱག། བེར་ཀ་ཁུར་ཏེ། ཏེ་བཏང་པ་སང་ཏེ་ནེ་ཁོང་ ཁོང་རང་ད་ཅིག་མ་འགྲིག་ཚོགས་ཤིག་ཚུགས་པ། དེ་བརྟེན་ཏེ་དེ་ནི་ཀུ་ལེ་ཀུ་ལེ་ལངས་ཏེ་དེ་ནི་ཁོ་ཨ་ནེ་ད་གླུ་ཞིག་བླངས་ཀྱག། ཕ་དྲིན་ཅན་མར་པའི་ཞབས་ལ་འདུད། ཡུལ་ངན་རྩྭ་ཡི་ཀོ་རོན་ན། གཉེན་བཤེས་དགྲར་ལངས་ཀྱིས་མ་བུ་སོང་། ཧྲན་ཕུང་བེར་གྱིས་གཏོར་བ་བཞིན། ཁྱེད་ཨ་ཁུ་ཨ་ནེ་ཨེ་དང་སོང་། ང་སྤྲང་པོ་ས་མཐར་འཁྱམས་པའི་བར། ཨ་མ་སྡུག་བསྔལ་ཕུང་ཁྲོལ་ཞིག། སྲིང་མོ་ལྟོ་གོས་སྤྲང་ཕྱིར་འཁྱམས། ངའི་མ་སྲིང་གི་གདུང་སེམས་མ་ཆོད་པས། ཕ་ཡུལ་བཙོན་རར་སླེབས་པའི་ཚེ། བརྩེ་བའི་མ་དང་གཏན་བྲལ་བྱུང་། སྲིང་མོ་སྡུག་པའི་ས་མཐར་འཁྱམས། ས་མཐར་འཁྱར། ང་སྐྱོ་ཤས་སྙིང་རླུང་ཁོང་ནས་ལངས། ངེད་མ་བུ་གསུམ་གྱི་སྡུག་བསྔལ་འདི། ཁྱེད་གཉེན་བཤེས་འགྲོས་ནས་མ་བཅོམ་མམ། མ་བཅོལ་ལམ། མ་བཅོམ་ལམ། བཟོད་གླགས་མེད་པའི་སྡུག་བསྔལ་དེ། དམ་ཆོས་སྒྲུབ་པའི་གསལ་འདེབས་བྱུང་། དྲིན་ཅན་མར་པའི་གདམས་ངག་རྣམས། ལྟོས་མེད་རི་ལ་བསྒོམས་པའི་ཚེ། སྒྱུ་མ་ལུས་ཀྱི་ཕུང་པོ་ལ། ཟད་མེད་ལྷུང་དུ་འོངས་པའི་ཚེ། བུ་ཚེ་ཟད་གྲོག་མའི་ཚང་སྒོ་བཞིན། བདག་ཀྱང་ཨ་ནེ་དྲུང་སྒོ། བདག་ཀྱང་ཨ་ནེ་སྒོ་དྲུང་སླེབས། གཅན་གཟན་ཁྱི་ཡི་ཕོ་ཉ་སྐྱེས། ལྟོ་མེད་ལུས་ཀྱི་གཡུལ་ངོ་སྤྲད། དྲག་སྔགས་ཚིག་ངན་དམོད་པ་ཡིས། བློ་ཡི་མུག་ཁོང་གཟེར་གཏིང་ནས་སློང་། ཚུགས་ཤིང་བེར་ཀའི་མཚོན་ཆར་གྱིས། བདག་ལུས་ཟུག་རྔུ་ན་ཚས་བཀང་། རིན་ཆེན་སྲོག་དང་དོ་བྲལ་བྱུང་། ཞེ་སྡང་སྡང་བར་ང་རིག་ཀྱང་། ངས་ནི་བླ་མའི་བཀའ་བཞིན་བསྒྲུབས། ཨ་ནེ་ཞེ་སྡང་མ་ཆེ་བར། སྒྲུབ་རྒྱགས་འཚོ་བའི་སློང་མོ་ཞུ། བྱམས་སྙིང་རྗེའི་མངའ་བདག་མར་པ་རྗེ། འབངས་ཞེ་སྡང་ཞི་བར་བྱིན་གྱིས་རློབས། གསུངས་ཏེ། འོ་ད་དེ་ཟུག་གླུ་བླངས་ཡོད་ཙང་དེ་ནི་གང་ལྟར་དེ་གླུ་བླངས་དེ་ནི་ཁོང་ནི་ཅིག་གི་སྔོན་རྗེས་གླུ་བླངས་མཁན་ཅིག་འདུག། དེ་སོང་པ་སང་དེ་ནི་ཨ་ནེ་སྟེང་ནི་བུ་མོ་ཞིག་ཡོད་ཚུགས་པ། དེ་ནི་ད་དེ་གླུ་ཚོར་ཅིག་འོ་མིག་ནི་མཆི་མ་ཤོར་ར་ཚུགས། དེ་ནི་ཨ་ནེ་ཡང་ཅིག་ངོ་ཚ་ཁ་སྐྱེངས་ཚུགས་བྱུང་སྟེ་དེ་ནི་གཉིས་ཀ་ལོག་སྟེ་སོང་ཀྱག། ལོག་སྟེ་སོང་སྟེ་དེ་ནི་ཨ་ནེ་སི་ད་ཅི་དེ་བུ་མོ་དེ་དང་མཉམ་པོ་མར་རིལ་ཅིག་དང་ད་ཐུད་རུལ་པ་ཅིག་སྐལ་ཏེ་ཡོད་ཚུགས། དེ་ནི་ད་དེའི་ཀ་ཡོད་ཀ་ནི་ཡང་འབྲོག་པ་གཞན་མ་འོང་ནའང་ཁོང་བསོད་སྙོམས་སློང་བ་མཛད་པ་སང་དེ་ནི་ཁོང་རང་ངོ་ཤེས་ཀ་ནི་ད་ཨ་ནེ་མ་ནི་སོང་མེད་ཚུགས་གཞན་མ། ཡིན་ན་ཡང་མི་གཞན་མ་འོང་ནི་ནི་ཚང་མས་དེ་ནི་རྗེ་བཙུན་མི་ལ་ངོ་ཤེས་ཚུགས། ད་འོ་ཡི་ཐུད་དང་ཀ་ནི་ནག་ཟེར་ཏེ་ཚང་མས་ངོ་ཤེས་ཚུགས། དེ་སོང་པ་སང་ཚང་མས་བསོད་སྙོམས་རྒྱ་ལ་རེ་ཕུལ་ཀ་ནི་ཅིག་ད་ཚང་མ་འཇིགས་ཏེ་མཁན་མ་ནི། དེ་ནི་དེ་ཚོ་ཞིག་བསོད་སྙོམས་རྒྱ་ལ་ཐོབ་པ་དེ་འུན་ཁུར་ཏེ། ད་ཨ་ནེ་དག་ས་ང་གདུང་ལུགས་དེ་ཟུག་ལྟ་ན་ད་ཨ་ཁུ་ཡང་དེ་ཟུག་བཅོས་ན་སྐྱིད་པ་ད་དེ་སོང་པ་སང་ཨ་ཁུ་ཆོ་ག་མ་ནི་མི་ཆ་བསམ་པ་དེ་ཟུག་ཞིག་ཁོང་ཐུགས་བསམ་ལ་འཁོར་མཁན་ཅིག། དེ་ནི་ད་ཞིང་པ་འོང་ས་བསོད་སྙོམས་ལ་སློང་བ་གྱུར་པ་སང་། འོ་དེ་ནི་ད་ཡང་ཨ་ཁུའི་ཁང་པ་ཅི་ཡིན་ཅང་པ་དེ་ནི་དེ་ན་ང་ནི་ཁང་པ་ནི་ཁོ་ཐུག་རྒྱབ་སྟེ་ཞིག་དེ་མེད་པ་སང་དེ་ནི་ཁང་པའི་སྒོ་ཞིག་ག་འོ་དེ་བསོད་སྙོམས་ས་ཟེར་ཏེ་དེ་ནི། བསོད་སྙོམས་བླངས་པ་སང་། འོ་དེ་ནི་མགོ་ནས་ཨ་ཁུ་དོན་དེ་སླེབས་ཀྱག་ཡང་། དེ་ནི་ཅི་ཨ་ཁུ་ནི་རོ་ནང་བཞིན་རྒས་ཚར་ཏེ་རྒད་པོ་ཞིག་སོང་སྟེ་ཡོད་ན། ད་རུང་ཟེར་ཚུགས་ད་ཁྱོད་རང་དགོས་ཤེས་ཡོད་ང་ཞ་ཁྱོད་རང་དགོས་ཤེས་ཡོད་ཟེར་ཏེ་དེ་ནི་མ་ནི་ས་ཅི་ཟི་ཕི་ཡ་རྡོ་འཕངས་ཚུགས། རྡོ་འཕངས་པ་སང་དེ་ནི་ཁོང་ཡང་ཤོར་ཏེ་སྐྱོད། དེ་ནི་ཨ་ཁུ་ཡང་དེ་ནི་ད་རུང་ཅང་མ་ཁྱུད་ན་ཡང་ད་རུང་ཙམ་ཤུགས་ཡོད་ཡོད་པོ་ཁོ་རང་ཨ་ཟུག་བཅོས་ཏེ་དེ་ནི་རྡོ་རྒྱབ་པ་ཚུགས། དེ་ནི་ཁོང་དེ་ནི་ད་རུང་ཤོར་ཏེ་སྐྱོད་པ་དེ་ནི་མདའ་དང་གཞུ་ཁུར་ཏེ་ཕི་ལ་དོན་དེ་སླེབས་ཏེ་དེ་ནི་ཚང་མ་ཡུལ་མི་ཚང་མ་འབོད་ད་ཚུགས་ཨ་ཁུ་ཚེ། འོ་ད་ནི་བླ་ཚོང་པོ་རྐང་འདྲེན་པོ་ད་ཞབས་འདྲེན་ཞུ་མཁན། འོ་དེ་ནི་ཁྱོད་རང་ཨི་ཡུལ་དེ་དེ་ནི་ཁྱོད་རང་ཕུག་མ་བཅུག་པས་ན། འོ་ད་ནི་ཡུལ་པ་རྣམས་ང་དང་དགྲ་བོ་དེ་ལག་ཏུ་ཆུད་དེ་འདུག། ད་ཡིན་ན་དོན་དེ་ཡོང་། ཁོ་ས་ཅི་ཟེར་བའི་དོན་དེ་ཡོང་ཟེར་ཏེ་འབོད་ད་ཚུགས། དེ་འབོད་ད་ཅིག་དེ་ནི་ཨ་ཁུས་ད་དེ་འབོད་དེ་ཅིག་དེ་ནི་མདའ་འཕངས་ཚུགས། དེ་ནི་དེ་ཡུལ་པའི་ད་གཞོན་ནུ་བོ་རྣམས་དོན་དེ་སླེབས་ཏེ་དེ་ནི་ཁ་ཅིག་གིས་ད་རྡོ་ཆ་ང་ཆུང་ངུ་འཕངས་ཚུགས་ཚང་མས། དེ་སོང་པ་སང་ད་རྗེ་བཙུན་མི་ལ་རས་པའི་ཐུགས་བསམ་ད་ངས་ང་ལ་འོ་ཐུགས་དང་ཅི་ཟེར་ནོར་འཁྲུལ་དེ་ཟེར་ད་ང་ས་ཅི་ཟེར་ཉེན་ཁ་ཡང་གང་ཡང་ཡོད་འགྲོ་བསམ་སྟེ་ད་ཁོང་ན་ངས་ཅིག་འཇིགས་རི་ཞིག་བསྐུལ་ཡིན་བསམ་སྟེ་དེ་ནི་ཁོང་སྐད་ཆེན་མོ་བཏོན་ཏེ། བཀའ་བརྒྱུད་བླ་མ་ཁྲག་འཐུང་དམ་ཅན་རྒྱ་མཚོ། རྣལ་འབྱོར་པ་ཆོས་སྤྱོད་མཁན་ལ་དགྲ་བྱུང་དོ། དགྲ་བྱུང་སྟེ་འདུག། དེ་སོང་པ་སང་ད་ཉེ་ཞ་ འོ་བཀའ་བརྒྱུད་བླ་མ་ཁྲག་འཐུང་དམ་ཅན་རྒྱ་མཚོ་ཆོས་སྐྱོང་བའི་སྲུང་མ་རྣམས་ང་ལ་དེ་ནི་གྲོགས་མཛད་ཅིག་ར་མདའ་ལོག་ཤིག་ང་ཤི་ན་ཡང་ངའི་ཆོས་སྐྱོང་སྲུང་མ་ཤི་རྒྱུ་མེད་ཟེར་ཏེ་ད་ཧྲན་ཏེ་འབོད་པ་སང་དེ་ནི་ཁོང་ཚང་མ་འཇིགས་ཏེ་འོ་མི་ཚང་མ་ཡུལ་མི་ཚང་མས་དེ་ནི་ཨ་ཁུ་བཟུང་སྟེ་ད་མ་བཅོ་མ་བཅོ་ཟེར་ཏེ་ཚང་མས་བཟུང་སྟེ་དེ་ནི་མཚམས་གཅོད་མཁན་ནི་བྱེད་དོ། དེ་མཚམས་གཅོད་ཅིག་དེ་ནི་ད་ཅི་རྡོ་རྒྱབ་མཁན་ནི་མི་འོ་ནང་ད་བཟོད་གསོལ་ཞུས་ཏེ་བཤགས་པ་ཞུས་ཏེ་དེ་ནི་ད་ཡུལ་མི་དེ་ན་ཡོད་མཁན་ནི་མི་ཚང་མ་ཡུལ་མི་ཚང་མའང་བསོད་སྙོམས་རྒྱ་ལ་རེ་ཕུལ་མཁན་ནི་བྱེད་དོ། དེ་ནི་ཨ་ཁུ་ནི་བསོད་སྙོམས་གང་མ་ཕུལ་ཀྱག་དེ་ནས་ད་རྗེ་བཙུན་མི་ལ་རས་པའི་ཐུགས་བསམ་ལ་ད་འི་ཡུལ་ལ་བསྡད་ན་ཁོང་ཞེ་སྡང་སྐྱེ་ཅེས་སི་རྒྱུ་ཞིག་མ་ནི་ཁོང་ལ་ཅང་ཕན་ཅེས་ཤིག་མི་ནུག་དེ་སོང་པ་སང་ད་ང་འི་ཡུལ་དེ་ནས་དོན་ཏེ་ཆེན་བསམ་སྟེ་དེ་ནས་ཁོང་ཐུགས་བསམ་འཁོར་ར་ཅིག་དེ་ནས་དེ་ཞག་ག་ཁོང་རྨི་ལམ་ན་མཚན་ནས་རྨི་ལམ་ན་ང་འོ་དེ་ནས་ཁོང་ཁོང་རང་དེ་ཁང་པའི་རྒྱབ་པ་དེ་ད་བྲག་ཕུག་ཞིག་ན་ཁོང་ང་ལ་མཚམས་བཞུགས་ཏེ་རྒྱག་པ། འོ་དེ་ཀ་ཞག་ཁ་ཅིག་བཞུགས་ན་རྒྱལ་ལ་ཆ་ཅིག་འདུག་ཟེར་མཁན་དེ་ཟུག་གི་ད་རྨི་ལམ་ན་འདྲ་ཞིག་བྱུང་མཁན་ནི་ཅིག་འདུག་འོ་དེ་སོང་པ་སང་དེ་ནི་ཞག་ཁ་ཅིག་དེ་ཀ་བཞུགས་རྒྱག་དེ་ཀ་བཞུགས་པ་ཅིག་དེ་ནི་མཛེས་སེ་སེ་ཚོར་རྒྱག་ད་གང་ལྟར་རྗེ་བཙུན་མི་ལ་རས་པ་དེ་ཀ་བཞུགས་ཏེ་ཡོད་མཁན་པོ་ད་མཛེས་སེ་ཟེར་ན་ཡང་ཉེ་ཞ་མཁྱེན་མ་མཁྱེན་མཁན་ཡོད་ན་མཛེས་སེ་ཟེར་ན། ཁོང་དེ་ནི་ཆུན་ཟ་ནས་གཉེན་སྒྲིག་བཅོས་ཏེ་ཡོད་མཁན་ནི་བུ་མོ་དེ་ད་གང་ལྟར་ཁོང་ངོ་མ་བྱས་ན་ད་ཁོང་གི་མནའ་མ་ནི་ཅན་རྒྱག་པ། ཁོང་ད་ཨ་ཟུག་མ་རྐྱེན་ཙོགས་མ་ཁྲ་དེ་ནི་རྒྱ་ལ་སོང་སྟེ་ན་མནའ་མ་ནི་ཅན་རྒྱག་ཡིན་ན་ད་ཁོང་ཡིན་ས་གང་ལྟར་མནའ་མ་བཅོ་ཅེས་ཤིག་མ་སོང་པ་སང་འོ་ད་དེ་བུ་མོ་དེ་ཡང་གང་ལྟར་མིང་ང་མཛེས་སེ་ཞུ་ནོག་ཡ། ད་མཛེས་སེ་ཟེར་ཚོར་ཏེ་དེ་ནི་ཟ་ཆས་རྒྱ་ལ་ཞིག་དང་དེ་ནི་ཆང་ཞིམ་པོ་ཞིག་ཁྱེར་ཏེ་ཐུག་ག་ཡོང་ཟེར། དེ་ནི་ཐུག་ག་སླེབས་པ་ཅིག་དེ་ནི་རྗེ་བཙུན་མི་ལ་འཐམས་ཏེ་དེ་ནི་མང་པོ་ངུ་བ་ཚུགས། འོ་ད་འི་ཚུགས་པ་ད་ང་ལ་སོང་སྟེ་ནོག་པ། ད་འི་ནི་ཐུར་ལ་ད་སོང་མ་ཚུགས་ནོག་དེ་རིང་། དེ་ནས་མང་པོ་ངུས་པ་སང་། དེ་ནས་སྟིང་ནས་ད་ཨ་མ་ཤི་ཚུལ་དང་དེ་ནས་སྲིང་མོ་འཁྱམས་ཏེ་ཆ་ཚུལ་དེ་ཀུན་རྒྱས་པ་བཅོས་ཏེ་ཤར་རྒྱག་མཛེས་སེ་སེ་རྗེ་བཙུན་མི་ལ། དེ་ནས་དེ་ཀུན་ཚོར་ར་ཅིག་རྗེ་བཙུན་མི་ལ་ཁོང་རང་ཡང་དེ་ནས་སེམས་སྐྱོ་བ་ཧྲན་ཏེ་སྐྱེས་ཏེ་དེ་ནས་ཁོང་རང་ཡང་མིག་ཆུ་མང་པོ་ཤོར། དེ་ནས་ད་རྗེ་བཙུན་མི་ལ་རས་པས་མཛེས་སེ་དྲིས་ཀྱག་ཁྱོད་རང་ད་དུང་ཚུགས་པ་དེ་ནས་མནའ་མ་སོང་སྟེ་དེ་ནས་ཁྱིམ་མ་བཟུང་ང་ད་ས་ཚུགས་པ་ཅི་འདུག་སྤེན་ཟེར་ཀྱག་དེ་མཛེས་སེ་ཟེར་ད་ང་ནི་ཉེ་རང་དེ་ནས་ཆུན་ཟ་ནས་གཉེན་སྒྲིག་བཅོས་ཏེ་ཡོད་པ་སང་དེ་ནས་ཉེ་རང་ཆོས་སྐྱོང་སྲུང་མ་འོང་ལ་འཇིགས་ཏེ་འོ་མནའ་མ་དགོས་ཟེར་མཁན་སུའང་མ་ཡོངས། གལ་ཏེ་ཡོང་ན་ཡང་ང་ཆ་ཅེས་མེད་པིན། ད་དེ་སོང་འོ་ཆ་ཅེས་མེད་པིན། དེ་ནས་ད་ཉེ་རང་ནི་མ་ཆོས་རྣམ་པར་དག་པ་མཛད་ཅེས་པོ་མ་ངོ་མཚར་ཆེན་མོ་ཡིན་ནོག་དེ་སོང་པ་སང་ད་ཉེ་རང་དེ་ནས་ཞིང་དང་ཁང་པ་འོན་ཅི་བཅོ་ཟེར་ཏེ་དྲིས་ཚུགས། དེ་ནས་རྗེ་བཙུན་མི་ལ་རས་པས་དེ་ནས་མཛེས་སེ་སེ་བསམ་པ་མཁྱེན་ཏེ་འོ་ད་ཁོང་གི་ཐུགས་བསམ་ལ་ད་ང་ཁྱིམ་ཐབ་ལ་ད་གང་ལྟར་ཅིག་ཁྱིམ་པ་ཁྱིམ་བཟུང་སྟེ་འདུག་མི་དགོས་ཅེས་པོ་སྒྲ་སྒྱུར་མར་པ་ལོ་ཙཱའི་བཀའ་དྲིན་ཡིན། ད་ཆོས་ཕྱོགས་ནས་ད་ངས་སྨོན་ལམ་བཟང་པོ་ཞིག་བཏབ་ནའང་ཆོག་ཅེས་འདུག་དེ་ནས་འཇིག་རྟེན་ནས་ཕྱོགས་ནས་ད་འོ་མཛེས་སེ་མོ་རང་དེ་ནས་ཁོ་ཐག་ཆོད་པའི་ཅིག་གཏམ་ཞིག་ག་ནའང་ཟེར་དགོས་བསམ་སྟེ་དེ་ནས་ཁོང་གསུང་ཀྱག་ད་མཛེས་སེ། ད་ངའི་སྲིང་མོ་དེ་དང་ཁྱོད་རང་ཐུག་ན་ནི་འོ་ངའི་ཞིང་དང་ཁང་པའང་ཁོ་གཏོང་། འོ་དེ་ཚུགས་པ་ཁོ་མ་ཐུག་ཚུགས་པ་དེ་ནི་ཁྱོད་རང་ཞིང་ངོ་འབད་དེ་ཁྱོད་རང་ཨ་ཟུག་བདག་ཏུ་བཟུང་། འོ་དེ་ནི་གལ་ཏེ་ད་སྲིང་མོ་ཤི་རེ་མེད་མཁན་ཐག་ཆོད་ན་ནི་དེ་ནི་ཞིང་དང་ཁང་པ་གཉིས་ཀ་ཁྱོད་རང་ཁྱེར་གསུངས་ཀྱག་དེ་ནི་མཛེས་སེ་སེ་ཞུས་ཀྱག་འོ་དེ་ནི་ཞིང་དང་ཁང་པ་ཉེ་རང་དགོས་ས་མེད་ད་ཞུས་ཀྱག་དེ་ནི་རྗེ་བཙུན་མི་ལ་རས་པས་འོ་ད་ང་ནི་ཅི་ཟ་ཅི་འཐུང་ཅི་འོན་དཀའ་ཐུབ་དང་དེ་དག་ཙོགས་ལ་ཅིག་བྱིས་པ་འོ་ནི་ཁར་ཇི་རྩ་ལ་ཙོགས་ལ་འོ་དེ་ཙོགས་ཀྱི་རྩལ་དེ་བཟོས་པ་སང་དེ་ནི་ཞིང་ཡི་ཅང་དགོས་པ་མེད། དེ་ན་ཙོགས་ལ་ང་འདུག་ས་ནི་དེ་ནི་མི་མེད་མཁན་བྲག་ཕུག་ལ་སོགས་པ་འོ་ད་དེ་ཙོགས་ཀྱི་དེ་ནི་ས་སྐྱ་དོན་ལ་འདོད་པ་སང་ང་ཁང་པའི་དགོས་པ་ཡང་ཅང་མི་ནུག་སྤྱིར་བཏང་ནས་དེ་ནི་ང་དང་འོ་འཛམ་བུ་གླིང་ཡོངས་སུ་རྫོགས་པ་ང་དང་དབང་ཆ་ཞིག་ཡོད་ན་ཡང་ཤི་ཟ་ནི་བོར་ཏེ་ཆ་དགོས་ཤེས་ཡོད་པ་སང་དག་ས་ནི་བློས་བཏང་ན་དེ་ནི་ཚེ་འདི་ལ་སྐྱིད་ཚེ་ཕྱི་མ་སྐྱིད་པ་ཞིག་འོང་ཅེས་འདུག་དེ་སོང་པ་སང་ད་ ངའི་སྤྱོད་པ་ནི་དེ་ནི་མི་ཀུན་དང་མི་མཐུན་མཁན་ཞིག་མི་ཀུན་དང་འགལ་བ་ཞིག་འོ་མི་ཀུན་དང་དེ་ནི་རྒྱབ་ལོག་ཞིག་བཅོས་པ་སང་དེ་ནི་ད་ཁྱོད་རང་ཡང་ང་ལ་མི་སི་རེ་བ་མ་བཅོ་གསུངས་ཀྱག། ད་དེ་ཟུག་སོང་བ་ཅིག་དེ་ནི་མཛེས་སེ་ཟེར་ཞུས་ཀྱག། འོ་ན་ད་ཉེ་རང་འོ་ཆོས་པ་ཀུན་དང་ཡང་དེ་ནི་མི་མཐུན་པ་ཞིག་བཅོ་ཨ་ད་ཞུས་ཀྱག། དེ་ནི་རྗེ་བཙུན་མི་ལ་རས་པས་གསུངས་ཀྱག། འོ་ད་ཆོས་པ་དཔེར་ན་བསམ་པ་དེ་འཇིག་རྟེན་པའི་ཅིག་བྱེད་ཐབས་ཟེར་ཞིག་མ་ད་འཇིག་རྟེན་ན་ཅིག་འཇིག་རྟེན་པའི་ཆེན་མོ་མཐོང་ཅེས་སོ། གཞན་མི་ཆེན་མོ་མཐོང་ཅེས་སོ། དེ་ཟུག་གི་བསམ་བློ་ཞིག་ཁུར་ཏེ་དེ་ནི་ལག་ལེན་པོ་པོ་ཏི་ཁ་ཅིག་ག་པོ་ཏི་ད་ཆོས་པོ་ཏི་ཁ་ཅིག་ག་དེ་ནི་ཅིག་གི་སློབ་སྦྱོང་ཅིག་བཅོས་ཏེ། དེ་ནི་དེའི་སྟེང་ནས་དེ་ནི་ཡང་བསམ་པ་རང་གི་ཕྱོགས་དེ་རྒྱལ་ན་ཐ་ཅེས་དང་གཞན་ནི་ཕྱོགས་དེ་ཕམ་ན་ཐ་ཅེས་དེ་ཟུག་གི་རང་རྒྱལ་ན་གཞན་ཕམ་ན་བསམ་པའི་དེ་ཟུག་གི་བསམ་པ་ཅིག་ཁོང་དུ་བཅུག་སྟེ་དེ་ནི་ཡང་ལག་ལེན་པོ་ནོར་བསགས་ཅེས་དང་དེ་ན་ཙོགས་ལ་སྙན་གྲགས་ཐོབ་ཅེས་སི་ཕི་ཡ་ལས་རྐྱང་རྐྱང་སྙན་གྲགས་ཐོབ་ཅེས་སི་ཕི་ཡ་ཆོས་རྐྱང་རྐྱང་ཆོས་ག་ནས་དེ་ནི་མིང་ཆོས་པ་བཏགས་ཏེ་དེ་ནི་གོས་དེ་དེ་ནི་སེར་པོ་གྱོན། ད་སེར་པོ་གྱོན་ཟེར་ན་གང་ལྟར་ཅིག་ང་ད་གྲྭ་པ་འོ་ན་ད་གང་ལྟར་བཟང་གོས་ཤམ་ཐབས་ཆོས་གོས་སྣབས་སྦྱར་ཟེར་ཙོགས་ད་དེ་ཡང་གསུངས་ཏེ་ན་དེ་ཙོགས་གྱོན་ཏེ། དེ་ནི་ཆོས་པ་ཡིན་ཟེར་ཏེ་མིང་བཏགས་མཁན་དེ་འུན་ད་ང་རྒྱབ་འགལ་ཡིན། རྒྱབ་ལོག་ཡིན། དེ་འུན་ད་ང་མཐུན་ན་མེད། འོ་དེ་འུན་ད་རྒྱབ་འགལ་བཅོའང་བཅོ་ཨད། འོ་དེ་མ་ཡིན་པའི་དེ་ནི་སྤྱིར་བཏང་ནི་ང་ད་ཐེག་པ་སོ་སོའི་དེ་ནི་ཆ་ལུགས་འདྲ་མི་འདྲ་འོ་ད་གོན་ཆས་ད་ཁ་ཅིག་གི་དེ་ན་བཟང་གོས་ཤམ་ཐབས་གོན་ལ་ནོག། ཁ་ཅིག་གི་དེ་ནི་སྔགས་པའི་ཆ་ལུགས་འདྲ་མི་འདྲ་ཀྱག། ད་དེ་ཟུག་ཞིག་ཡོད་ན་ཡང་འོ་དེ་ནི་བསམ་པ་དང་ལག་ལེན་པོ་སྔན་མ་ངས་ཟེར་མཁན་ནང་བཞིན་ད་བསམ་པ་དེ་ཅིག་འཇིག་རྟེན་ན་ཆེན་མོ་ཞིག་མཐོང་ཅེས་སི་ཕི་གཞན་མི་ཅིག་རྩིས་པ་ཙོགས་དེ་ནི་དེ་ན་ཙོགས་ལ་ཅིག་ནོར་དང་སྙན་གྲགས་ཙོགས་དེ་ཟུག་གི་ཐོབ་ཅེས་སི་ཕི་ཡ་དེ་ནི་ཆོས་ཅོ་ཅེས་ཙོགས་སློབ་སྦྱོང་ཅོ་ཅེས་ཙོགས་འོ་ད་དེ་ཟུག་གི་དེ་ནི་བསམ་སྦྱོར་དེ་མེད་ན་དེ་ནི་ཁོ་གོས་ལག་ཙོགས་ཤིག་གོན་ཏེ་ཡོད་ན་ཡང་དོན་ང་དང་མཐུན་པ་སང་དེ་ནི་ང་རྒྱབ་འགལ་མ་ཡིན། འོ་དེ་ནི་ང་དང་དོན་མ་མཐུན་ན་ནི་དེ་ནི་ང་དང་རྒྱབ་འགལ་ཡིན་ནའང་ཡིན་ནའང་མཐུན་ནའང་མ་མཐུན་པ་ཡིན་ནའང་ཡིན་ནའང་དེ་ནི་རྒྱབ་འགལ་བཅོའང་བཅོ་ཨ་གསུངས་ཀྱག། དེ་སོང་ཅིག་དེ་ནི་མཛེས་སེ་ཟེར་འོ་ན་དེ་ནི་ཉེ་རང་ངི་ཆ་ལུགས་དེ་ཅིག་གཙང་ཁ་ནས་སང་མཐོ་ཞིག་འདུག། ཨི་ཙོགས་སི་ཆོས་པ་དེ་སྔར་ངས་མཐོང་མ་མྱོང་། དེ་ནི་ཉེ་རང་ངི་ད་ཨི་ཙོགས་སི་ཆ་ལུགས་དེ་ཐེག་པ་ཆེན་པོ་གང་གི་ཆ་ལུགས་ཡིན་ཟེར་ཏེ་དྲིས་ཙོགས། དེ་ནི་རྗེ་བཙུན་མི་ལ་རས་པས། འོ་ངའི་ཆ་ལུགས་པོ་དེ་ནི་ཐེག་པ་ཀུན་གྱི་ནང་ནས་མཆོག་ཏུ་གྱུར་པ། རབ་ཚེ་འདིར་ལ་དེ་ནི་སངས་རྒྱས་འགྲུབ་པའི་ཕྱིར་དུ་དེ་ནི་ཆོས་བརྒྱད་འཇིག་རྟེན་ཆོས་བརྒྱད་རླུང་ལ་བསྐུར་བ་ཞེས་བྱ་བའི་དེ་ནི་ཐེག་པ་ཆེན་པོའི་འོ་ཆ་ལུགས་ཡིན་གསུངས་ཀྱག། དེ་ནི་དེ་ཟུག་གསུངས་པ་ཅིག་དེ་ནི་ཡང་མཛེས་སེ་ཟེར། འོ་ན། ཉེ་རང་དང་དེ་ནི་ཁོང་ངོ་ནས་ཆ་ལུགས་དེ་ད་ཁོང་ངོ་ཟེར་ན་རྗེ་བཙུན་མི་ལ་རས་པ་ཁོང་རྣལ་འབྱོར་པའི་ཆ་ལུགས་རྒྱག་པ། དེ་ནི་ཁོང་ངོ་ཟེར་ན་ང་ད་གྲྭ་པ་ངོ་ཟེར་ན་ད་གྲྭ་པ་མི་ལ་ཟེར་བཟང་གོས་ཤམ་ཐབས་ཆོས་གོས་སྣབས་སྦྱར་གོན་མཁན་ནོ། འོ་ད་ཉེ་རང་དང་དེ་ནི་ཁོང་ངོ་ནས་ཆ་ལུགས་དང་སྤྱོད་པ་ཀུན་དེ་ནི་ཉེ་རང་ཟེར་མཁན་ནང་བཞིན་ཁོ་རྒྱབ་འགལ་རང་དུ་འདུག། ཡིན་ན་ཡང་ད་ཁྱེད་ཅག་གཉིས་ཀའི་ནང་ནས་གཅིག་དེ་ཆོས་མ་ཡིན་ཅེས་མི་ནུག། ད་ཡིན་ན་སྤྱིར་བཏང་ནི་ཁོ་ཆོས་ཡིན་པ་ལ་གཉིས་ཀ་ཆོས་ཡིན་པ་ལ་ཡིན་ན་ཡང་ད་ཁོང་ངོ་ནས་དེ་ཙེག་རྒྱལ་ལ་འདུག་ཞུས་ཀྱག། ད་ཁོང་ངོ་ནས་ཟེར་ན་ད་གྲྭ་པ་ངོ་ནས་ཆོས་དེ་གྲྭ་པ་བླ་མ་གྲྭ་པ་ངོ་ནས་ད་བཟང་གོས་ཤམ་ཐབས་གོན་མཁན་ནི་ཆོས་དེ་རྒྱལ་ལ་འདུག། དེ་ཉེ་རང་ཚོ་རྣལ་འབྱོར་པ་ངོ་ནས་ཆོས་དེ་ང་ཐ་དང་མི་རག་ཞུས་ཀྱག། དེ་དེ་ཟེར་ཅིག་དེ་རྗེ་བཙུན་མི་ལ་རས་པས་ཡང་གསུངས་ཀྱག། འོ་ད་ཁྱོད་ཅག་འཇིག་རྟེན་པ་ཐད་ཀ་ནས་ཆོས་པ་དེ་ཡ་དེ་ནི་ང་ཐ་དང་མེད། དེ་ནི་ང་དང་སྤྱིར་བཏང་ནི་ང་དང་དོན་མཐུན་མཁན་ནི་དེ་ནི་ཆོས་པ། ན་བཟའ་དེ་ནི་ངུར་སྨྲིག་གྱོན་མཁན། ད་ན་བཟའ་ངུར་སྨྲིག་ཟེར་ན་ང་དང་བཟང་གོས་ཤམ་ཐབས་ཆོས་གོས་སྣབས་སྦྱར་ཟེར་ཙོགས་དེ་ཟུག་གི་དགེ་ཚུལ་དགེ་སློང་གི་དེ་ནི་ཅི་བཞག་ཆ་ལུགས་མཛད་མཁན་འོང་ཅི་མ་ན། འོ་ད་དེ་ཟུག་ཡིན་ན་ཡང་ཁོང་ངི་རྒྱུད་ལ་དེ་ནི་འཇིག་རྟེན་ཆོས་བརྒྱད་དེ་ཨ་ཟུག་ ཆ་ཙ་ཡིག་ཞིག་མེད་མཁན་ཅིག་དཀགས་པོ་ཡིན་ནོག། གལ་ཏེ་མེད་ན་ཡང་འཇིག་རྟེན་ཆོས་བརྒྱད་དེ་ང་དང་བསམ་བློ་ཞིག་པོ་མེད་ན་ཡང་སངས་རྒྱས་ཐོབ་བྱེད་ལ་མྱུར་མི་མྱུར་རི་ཁྱད་པར་མ་ཆེན་མོ་ཡོད་ཀྱག་གསུངས་ཀྱག། ད་སངས་རྒྱས་ཐོབ་བྱེད་ལ་ཟེར་ན་ང་དང་གྲྭ་པ་དང་ང་དང་བཟང་གི་ཤམ་ཐབས་གོན་མཁན་དང་དེ་ནི་རྣལ་འབྱོར་པ་ང་ཞ་གཉིས་ཀྱི་བར་ལ་འོ་སངས་རྒྱས་ཐོབ་བྱེད་ཟེར་ཕི་ཡ་མྱུར་མི་མྱུར། ད་མྱུར་མི་མྱུར་ཟེར་ན་རྣལ་འབྱོར་པ་དེ་གང་ལྟར་མགྱོགས་ཐོབ་པ་ཀྱག་སངས་རྒྱས་སི་གོ་འཕང་དེ། དེ་ནི་གྲྭ་པ་ཨ་ནི་ཟེར་ཚོགས་ད་དེ་ཚོ་གི་གང་ལྟར་བཟང་གི་ཤམ་ཐབས་ཆོས་གོས་རྣལ་འབྱོར་གོན་མཁན་ནི་འོ་དེ་རིགས་ཀུན་ཁོ་སྔོན་འཇིག་རྟེན་ཆོས་བརྒྱད་ཅིག་མེད་ན་ཡང་བསམ་བློ་རྒྱལ་ལ་ཞིག་ཡོད་ན་ཡང་ལག་ལེན་རྒྱལ་ལ་ཞིག་བཅོས་ན་ཡང་འོ་སངས་རྒྱས་རྣལ་འབྱོར་པའི་སང་ཀུ་ལེ་ཡ་མ་ནི་ཐོབ་པ་མེད་ཀྱག། ད་དེ་རྒྱུ་མཚན་ཚོགས་དེ་ཕལ་ཆེར་དཀོར་མ་ཡིན་འགྲོ་བསམ་མ། སྔན་མའི་རྣལ་འབྱོར་པ་དཀོར་ཟེར་ཞིག་ཤི་དཀོར་གསོན་དཀོར་ཟེར་ཏེ་དེ་ཚོ་མེད་དེ་ན་འོ་བསོད་སྙོམས་རྐྱང་རྐྱང་མ་ནི། ད་ཁོ་གྲྭ་པ་ཀུན་སྤྱིར་བཏང་བསོད་སྙོམས་ལ་བརྟེན་ད་བརྟེན་ཏེ་ནོག་པ་ཡིན་ན་ཡང་ད་གྲྭ་པ་ཀུན་ལ་ཤི་དཀོར་མང་པོ་ཡོད་ཀྱག། གསོན་དཀོར་མང་པོ་ཡོད་ཀྱག། འོ་དེ་དེ་སོང་པ་སང་དེའི་རྐྱེན་གྱིས་དེ་ནི་འོ་རྣལ་འབྱོར་པ་ང་ཞ་ཚོ་ཀུན་སངས་མགྱོགས་ས་རྒྱ་ཆེ་ས་ཟུག་ཞིག་ཡོད་ཀྱག། དེ་འདྲ་ཞིག་དེ་ན་ཚོགས་ད་ན་བཟའ་ངུར་སྨྲིག་གྱོན་མཁན་འོ་ད་དེ་ནི་བཟང་གི་ཤམ་ཐབས་ཆོས་གོས་རྣལ་འབྱོར་ལ་སོགས་པ་གྱོན་མཁན་ནི་དེ་ནི་འོ་དགེ་སློང་དགེ་ཚུལ་ལ་སོགས་པ་དེ་རིགས་ཀུན་འོ་ང་ཞའི་སང་གང་ལྟར་ཀུ་ལེ་མ་ནི་ཁོང་ལ་སངས་རྒྱས་སི་གོ་འཕང་དེ་ཐོབ་ཅེས་མེད་ཀྱག། དེ་སོང་པ་སང་ཁྱད་པར་མ་ཆེན་མོ་ཡོད་ཀྱག། ཡིན་ན་ཡང་ད་དེ་ཀུན་ཁྱོད་རང་ཤེས་ཅེས་མན། ཁྱོད་རང་ཧ་གོ་ཅེས་མན། ད་དེ་སང་ཁྱོད་རང་འོ་ཁྱོད་རང་ཐུབ་ན་ནི་ཆོས་ཁྱོད་རང་ཆོས་ཤིག་བཅོས། ད་གལ་ཏེ་ཁྱོད་རང་ཆོས་ཤིག་བཅོས་མ་ཐུབ་ན་ནི་ངའི་ཁང་ཞིག་ཀུན་དེ་ནི་ངས་ད་སང་སྔོན་ལ་ཟེར་མཁན་ནང་བཞིན་འོ་ངའི་སྲིང་མོ་དེ་ཐུག་ན་ཁོ་གཏོང་། དེ་ནི་ཁོ་ངའི་སྲིང་མོ་ཤི་རི་མེད་ན་ནི་དེ་ནི་ཁྱོད་རང་ཁྱེར་རེ་ཟེར་མཁན་ནང་བཞིན་ཁྱོད་རང་བཅོས་ཏེ་དེ་ནི་ཁྱོད་རང་ད་ལོག་སྟེ་སོང་གསུངས་ཀྱག། དེ་ནི་དེ་སོང་ཅིག་དེ་ནི་མཛེ་སེ་སེ་ཞུས་ཀྱག། འོ་ན་ད་ང་ལ་ཉེ་རང་ཡང་དེ་ནི་ཁང་ཞིང་དེ་ཀུན་མི་དགོས། ཉེ་རང་སྲིང་མོ་ས་ལ་མཛད། ང་རང་དེ་ནི་ཆོས་ཤིག་ད་བཅོ་ཡིན་བསམ་པ་ཡིན་ན་ཡང་ད་ཉེ་རང་ནང་བཞིན་དེ་ནི་ཆོས་ཤིག་ནི་མ་ནི་བཅོ་ཐུབ་ཅེས་མེད་ར་ཞུས་ཏེ་དེ་ནི་ཁོང་འོ་ལོག་སྟེ་སྐྱོད་ཀྱག། ད་དེ་རིང་ཡི་ག་བོར་ས་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། གསུངས་པ་ནང་བཞིན། དེ་ནི་ང་དང་ཡང་ད་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་དང་བཤད་པ་ལ་སོགས་པའི་ད་ཉེ་ཞའི་ཉན་ཏེ་ན་ཉེ་བཤད་དེ་ན་ད་དེ་སི་དགེ་བ་གཙོས་པའི་ད་གང་ཟག་དགེ་བ་ཅི་དང་ཅི་ཞིག་བསགས་ཏེ་ཡོད་ན་ཡང་དེ་ནི་དེ་དགེ་བ་ཐམས་ཅད་དེ་ནི་འོ་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་དེ་ནི་ཡོངས་སུ་བསྔོ་བར་བགྱིའོ་བསམ་སྟེ། འོ་ད་དེ་ཚོ་གི་ཐུགས་བསམ་གསལ་ཏེ་དེ་ནི་བསྔོ་བ་མཛད། ཡ་ཇུ་ལེ།